เจ้าส่งจริงมีไหนไหนงานาก็ดูไม่มีงาจะส่งจริงงายังเป็นคนไม่เวลาปีเล็บอยู่จะดูงาก็ทุบปีสิ่งของมันเต็มงายังสกัดไว้เนี่ยคุยลุ้นที่คันยิ่งแต่มองยังไม่ชิดอบ โอ้มีอะไรบ้างอ่ะที่ขับยันเลงอ่ะแต่วินต่อไปบ่บ่เนี่ยช่วงนี้เรามีอะไรกันถึงอ่ะกูเซย์เดี๋ยวช่วยนี้งูงายยิ้มบ้างมาจะเซย์ลูกกายนี่ห่างอ่ะเธอต้อง
ငါအိမ်မက်တွေချောက်ကရင်လမ်းတွေတိုင်းဟာပျောက်ဆုံးချိန်အတော်တွေမရှိတော့ပါနေပန်းစင်းနဲ့ငါဘဝမှာငါငယ်စိတ်တွေမရှိဘူးဘဝရဲ့ပန်းနဲ့ငါတွေ့ပြီနေဟာလမ်းပြတယ်နေဟာငါရဲ့နဲ့သမီး ငါချင်နေတဲ့ဘွာအမေလည်းမငါတစ်ခါပြန်လဲငါသက်ဝင်တော့ပါအိုးဝါနေဟာရှုံးနေတဲ့မှာမျောနေခဲ့သူငါကိုဆယ်ရင်ပျော်ရွှင်ခြင်းကိုငါရင်ပတ်မှတစ်စိတ်လိုကဲရင်နေဟာငါတွေ့တော့ ပျော်ရွှင်ခြင်းကိုငါရင်ပတ်မှတစ်စိတ်လိုကဲရင်နေဟာငါတွေ့တော့နေဟာငါတွေ့တော့နေဟာငါတွေ့တော့ဝေလာမေ Me,
Yeah,
Va tu le bois, va tu le bois.
Say, ah, they know.